ໄທ-ລາວ ກຳລັງເລັ່ງຕໍ່ຈິກຊໍເສດຖະກິດລຸ່ມນ້ຳໂຂງຄັ້ງສຳຄັນ. ເມື່ອວັນທີ 17 ທັນວາຄົມ 2568 ສຸພະຈີ ສຸທຳພັນ ລັດຖະມົນຕີວ່າການກະຊວງພານິດໄທ ເປັນເຈົ້າພາບປະຊຸມແຜນຄວາມຮ່ວມມືໄທ-ລາວ ຄັ້ງທີ 8 ທີ່ກຸງເທບ. ເປົ້າໝາຍຊັດ ດັນການຄ້າສອງຝ່າຍແຕະ 11,000 ລ້ານດອນລາສະຫະລັດ ພາຍໃນປີ 2570 ຈາກລະດັບປັດຈຸບັນກວ່າ 8,200 ລ້ານດອນລາ, ຊຶ່ງສູງສຸດໃນຮອບ 10 ປີ. ຫົວໃຈສຳຄັນຂອງແຜນນີ້ຄືການຍົກລະດັບໂລຈິສຕິກຜ່ານແດນ ໂດຍໃຊ້ລົດໄຟລາວ-ຈີນເປັນເສັ້ນເລືອດຫຼັກ, ລົດຂັ້ນຕອນຂົນຖ່າຍ, ລົດເວລາ ແລະ ທຳຕົ້ນທຶນໃຫ້ຄາດການໄດ້. ພ້ອມຕຽມເປີດໃຊ້ສະພານມິດຕະພາບໄທ-ລາວແຫ່ງທີ 5 ເຊື່ອມບຶງການ-ບໍລິຄຳໄຊ, ເພີ່ມໂອກາດສົ່ງອອກສິນຄ້າໄທໄປຫວຽດນາມ ແລະ ຈີນ. ໄທ ແລະ ລາວຍັງຕັ້ງເປົ້າເປັນສູນກາງໂລຈິສຕິກອາຊຽນ-ຈີນ, ສອດຮັບຍຸດທະສາດແລນລິງຂອງ ສປປ ລາວ. ນີ້ໄມ່ໃຊ່ແຄ່ການຄ້າຊາຍແດນ, ແຕ່ຄືການວາງຕຳແໜ່ງໃໝ່ຂອງໄທ-ລາວ ບົນແຜນທີ່ຊັບພລາຍເຊນພູມິພາກ. Next Thai Insight ຈັບຂ່າວໄທ ມອງອາຊຽນ ສູ່ອະນາຄົດ.